ኦሪት ዘኍልቍ ምዕራፍ 18። ወነበቦ እግዚአብሔር ለአሮን ወይቤሎ አንተ ወደቂቅከ ወቤተ አቡከ ምስሌከ ትነሥኡ ኃጣይአ ክህነትክሙ። ወአኃዊከኒ ደቂቀ ሌዊ ሕዝበ አቡከ አስተጋብእ ኀቤከ ወይትወሰኩ ለከ ወይትለአኩከ ወአንተ ወደቂቅከ ምስሌከ ላዕለ ደብተራ ዘመርጡል ወይዕቀቡ ሕገከ ወሕጋ ለደብተራ። ባሕቱ ኀበ ንዋየ ዘቅድሳት ወኀበ ምሥዋዕ ኢይባኡ ወኢይሙቱ እሙንቱሂ ወአንትሙሂ ወይትወሰኩ ኀቤከ ወይዕቀቡ ሕጋ ለደብተራ ዘመርጡል በኵሉ ግብራ። ወዘእምነ ባዕድ ኢይባእ ኀቤከ። ወተዐቀቡ ሕገ መቅደስ ወሕገ ምሥዋዕ ወኢይምጻእ እንከ መንሱት ላዕለ ደቂቀ እስራኤል። ወአነ ነሣእክዎሙ ለአኃዊከ ሌዋውያን እማእከሎሙ ለደቂቀ እስራኤል ሀብተ ተውህቡ ለእግዚአብሔር ከመ ይግበሩ ግብራ ለደብተራ ዘመርጡል። ወአንተ ወደቂቅከ ምስሌከ ዕቀቡ ክህነተክሙ በከመ ኵሉ ሕጉ ለምሥዋዕ ወዘውስጥ እምነ መንጦላዕት ወግበሩ ግብረ ሀብታ ለክህነትክሙ። ወዘእምባዕድ ዘመድ ዘቦአ ለይሙት። ወይቤሎ እግዚአብሔር ለአሮን ናሁ አነሂ ወሀብኩክሙ ትዕቀቡ ዘያቀድሙ አበዎ ሊተ እምኵሉ ዘይትቄደሱ እምደቂቀ እስራኤል። ለከ ወሀብኩከ እስከ ትረሥእ ወእምድኅሬከ ለደቂቅከ ሕግ ዘለዓለም። ወዝንቱ ይኩንክሙ ለክሙ እምዘይትቄደስ ለቅዱሳን ወእምዘይሠዋዕ እምኵሉ ቍርባኖሙ ወእምኵሉ መሥዋዕቶሙ ወእምኵሉ ዘንስሐሆሙ ወእምኵሉ ዘኃጣይኦሙ። ኵሉ ዘያመጽኡ ሊተ እምኵሉ ዘቅዱሳን ለከ ወለደቂቅከ ውእቱ። በቅዱሰ ቅዱሳን ብልዕዎ ወኵሉ ተባዕት ለይብልዖ እስመ ቅዱስ ውእቱ ለከ። ወዝንቱ ይኩንክሙ ለክሙ እምቀዳሚ ሀብቶሙ ወእምኵሉ ዘያበውኡ ደቂቀ እስራኤል። ለከ ወሀብኩከ ወለደቂቅከ ወለአዋልዲከ ምስሌከ ሕግ ዘለዓለም። ኵሉ ዘንጹሕ በውስተ ቤትከ ለይብልዖ። ኵሎ ቀዳምያተ ቅብዕ ወኵሎ ቀዳምያተ ወይን ወዘሥርናይ ወኵሎ ዘያበውኡ ለእግዚአብሔር ለከ ወሀብኩከ። ወኵሎ ቀዳሜ እክል ዘበኵሉ ምድሮሙ ወኵሎ ዘያመጽኡ ለእግዚአብሔር ለከ ወሀብኩከ። ኵሉ ዘንጹሕ በውስተ ቤትከ ይብልዖ። ኵሉ ዘያሐርሙ በውስተ ደቂቀ እስራኤል ለከ ውእቱ። ወኵሉ ዘይፈትሕ ማሕፀነ እምኵሉ ዘሥጋ ወኵሉ ዘያመጽኡ ለእግዚአብሔር እምሰብእ እስከ እንስሳ ለከ ውእቱ። ባሕቱ በኵረ ሰብእ በቤዛ ይትቤዘው ወበኵረ እንስሳ ዘርኩስ ታቤዙ። ወቤዛሁ ለዘአሐዱ ወርኅ ኀምስቱ ሰቅል በሰቅል ዘቅዱስ 20 አቦሊ ውእቱ ዘእንበለ በኵረ አልህምት ወበኵረ አባግዕ ወበኵረ አጣሊ ዘኢታቤዙ እስመ ቅዱስ ውእቱ። ወትክዑ ደሞሙ ኀበ ምሥዋዕ ወስብሖሙ ትገብር መሥዋዕተ ለእግዚአብሔር ለመዓዛ ሠናይ። ወሥጋሁ ይኩንከ ለከ በከመ ተላዕ ዘያበውኡ ወበከመ መዝራዕት ዘየማን ይኩንከ ለከ። ኵሎ መባእ ዘቅዱስ ወኵሎ ዘይፈልጡ ደቂቀ እስራኤል ለእግዚአብሔር ወሀብኩከ ለከ ወለደቂቅከ ወለአዋልዲከ ምስሌከ ሕግ ዘለዓለም ወሥርዓት ለዝሉፉ እንተ ለዓለም ይእቲ ቅድመ እግዚአብሔር ለከ ወለዘርእከ እምድኅሬከ። ወይቤሎ እግዚአብሔር ለአሮን እምድሮሙ ኢትረስ ወአልብከ ክፍል ምስሌሆሙ እስመ አነ ውእቱ ክፍልከ ወርስትከ በማእከሎሙ ለደቂቀ እስራኤል። ለደቂቀ ሌዊኒ ናሁ ወሀብክዎሙ ዐሥራተ ዘደቂቀ እስራኤል ክፍሎሙ ህየንተ ግብሮሙ ኵሎ ዘይገብሩ እሙንቱ ግብረ ደብተራ ዘመርጡል። ወኢይበውኡ እንከ ደቂቀ እስራኤል ውስተ ደብተራ ዘመርጡል ከመ ኢይኩኖሙ አበሳ ዘለሞት ወይግበርዎ ለዝንቱ ግብረ ደብተራ ዘመርጡል ሌዋውያን ወእሙንቱ ይረክቡ ኃጣውኢሆሙ ሕግ ዘለዓለም በመዋዕሊሆሙ ወኢይወርሱ ርስተ በማእከሎሙ ለደቂቀ እስራኤል። እስመ ዐሥራቲሆሙ ለደቂቀ እስራኤል ኵሎ መባእ ዘይፈልጡ ለእግዚአብሔር ወሀብክዎሙ ለሌዋውያን ክፍሎሙ። ወበበይነ ዝንቱ እብሎሙ ኢትወርሱ ርስተ በማእከሎሙ ለደቂቀ እስራኤል። ወነበቦ እግዚአብሔር ለሙሴ ወይቤሎ ንግሮሙ ለሌዋውያን ወበሎሙ እንዘ ትብል ለእመ ነሣእክሙ እምደቂቀ እስራኤል ዐሥራተ ዘወሀብኩክሙ እምኀቤሆሙ ክፍለክሙ ትፈልጡ አንትሙሂ እምኔሁ መባእ ለእግዚአብሔር ዐሥራቶ ለዐሥራት ወይትኌለቍ ለክሙ መባእክሙ ከመ ስርናይ ዘእምውስተ ዐውደ እክል ወከመ መባእ ዘእምውስተ ምክያደ ወይን። ወከማሁ ፍጡነ አንትሙሂ እምኵሉ መባእ ለእግዚአብሔር እምኵሉ ዐሥራቲክሙ ዘትነሥኡ እምደቂቀ እስራኤል ወትሁቡ እምኔሁ ለአሮን ካህን መባእ ለእግዚአብሔር። ወአብኡ ለእግዚአብሔር ኵሎ ዘይቀድሙ አብኦ እምኔሁ ዘይትቀደስ። ወበሎሙ ሶበ ትፈልጡ እምነ ቀዳምያት ወይትኌለቍ ለክሙ ከመ እክል ዘእምውስተ ዐውዱ ወከመ ወይን ዘእምውስተ ምክያዱ ወትበልዕዎ በኵሉ መካን አንትሙ ወአብያቲክሙ እስመ ዝንቱ ዐስብክሙ ለክሙ ውእቱ ህየንተ ግብርክሙ ዘደብተራ መርጡል ወኢይከውነክሙ በእንቲአሁ ኃጢአተ እስመ ታወፅኡ እምኔሁ ቀዳምያቲሁ ወኢታርኵሱ ቅድሳቲሆሙ ለደቂቀ እስራኤል ከመ ኢትሙቱ።